བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་གསན་ན་མཛད། དེ་རིང་སྲིད་འཛིན་རམ་ནཱཐ་ཀོ་བིན་དིས་ཡུལ་ལི་ཁྲོམ་མི་དྲག་ཞན་གུན་ལ་པདྨ་གཟེངས་རྟགས་ཕུལ་ཏེ་ཨིན་ནོག། གའི་ནོ་ཀོ་ལོ་ཇིསྚ་ཌོག་ཊར་ཚེ་རིང་ལྷ་སྒྲོལ་ལིས་པདྨ་བྷུ་ཤན་དང་། སྐུ་ཞབས་ཚེ་དབང་དངོས་གྲུབ་གོ་བེ་པདྨ་ཤྲི་གཟེངས་རྟགས་བསྣམས་ཏེ་ནོག། ལེ་བོམ་ག་རི་ཀ་སོ་མ་གསར་བཞེངས་ཅོ་ཡོད་ཁན་ཊེག་སི་སི་ཊེན་ཌི་ཀ་སར་ཕེས་གྲུབ་སྟེ་ཡོད་ཁན་ནི་འགོ་འཛུགས་རྟེན་འབྲེལ་དེ་རིང་སྡེ་དཔོན་དང་ལ་དྭགས་སི་འཛོམས་ར་ཡོག་མའི་འཐུས་མི་གུན་ནིས་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནིས་ལེ་ཌིག་རི་ཀོ་ལེཇ་ནང་ང་སློབ་ཕྲུག་དགེ་རྒན་དང་ལས་བྱེད་པ་གུན་ནི་དཀའ་ལས་དོན་རྩ་གུན་གསན་ན་མཛད་དེ་འི་གུན་ནི་སེལ་ཐབས་མགྱོགས་པ་ཕིང་ང་མཛད་ཅེས་སི་བློ་ཁེལ་སལ་ཏོག། རྒྱ་གར་ཀོ་བིཌ་སྔོན་འགོག་གི་སྨན་ཁབ་བཏང་ཅེས་སི་ལས་འགུལ་ལི་ནང་ལོགས་ཀ་སྨན་ཁབ་བྱེ་བ་100་ལྷག་ཙམ་བཏང་ཚར་ཁན་ནི་ཡུལ་ཅིག་གྱུར་ཏེ་ཡོད་དེ་ནོག། འི་ལས་འགུལ་ཁག་ཅན་པོའི་ནང་ང་ཞབས་ཏོག་སལ་ཁན་ཁམས་བདེ་ལས་བྱེད་པ་གུན་ཌོག་ཊར་གུན་དང་ནརས་གུན་ལ་རླུང་འཕྲིན་ཁང་ངི་ཕྱོགས་ནས་རྩིས་བ་ཞུ་ཡིན་ཅིག་ཡོད། ཡང་འི་བོ་དང་མཉམ་པོ་གསན་ཁན་མི་མང་གུན་ལ་ཤངས་སྐུལ་ལའང་ཅོ་ཡིན་ཅིག་ཡོད། ཀོ་བིཌ་ནད་ཡམས་ད་རུང་སིང་མེད་ཁན་མ་ཆ་ཡོད་དེ་ནོག། མི་མང་ཚང་མ་ལ་ཞུ་བ་ཨིན་ཙམ་ཐུབ་མགྱོགས་པ་ཀོ་བིཌ་སྔོན་འགོག་གི་སྨན་ཁབ་གཉིས་ཀོ་ལེན་ན་མཛད། ཡང་གཞན་མ་གུན་ལའང་ཀོ་བིཌ་སྨན་ཁབ་གུན་ལེན་ཅེས་ལ་སྐུལ་མ་ཅོ་འ་མཛད། སྐྱིད་སྟོན་དང་དགའ་སྟོན་ནི་འི་དུས་པོའི་ནང་ང་ནད་ཡམས་ནས་སྐྱོབས་ཏེ་བཞུགས་ཤེས་སི་ཕི་ཡ་ཐབས་ལམ་ལ་མོ་གསུམ་པོའི་ཀ་དུས་གུན་ལག་ལེན་ཅོ་འ་མཛད། ཁ་རས་བཏགས་ཏེ་བཞུགས། སྤྱི་ཚོགས་བར་འགྱངས་བོར་ཅེས་སི་ཀ་ནང་རྟགས་སལ། ཡང་ཕྱག་དང་ཞལ་གདོང་གུན་དུས་གུན་ལགས་མོ་བོར་ར་མཛད། ཀོ་བིཌ་19་ནད་ཡམས་ནས་སྐྱོབ་ཅེས་སི་ཐབས་ལམ་གསུམ། མཱསྐ་ཡང་ན་ཁ་རས་བཀབ་ཅེས། དོ་10་གས་ཀྱི་དུ་རི་ཡང་ན་མི་གཅིག་དང་གཅིག་གི་བར་ལ་བར་འགྱངས་བོར་ཅེས་དང་གདོང་དང་ལག་པ་གཙང་མ་བོར་ཅེས། མི་མང་གུན་རང་སྐྱོབས་ཏེ་བཞུགས་ས་མཛད། རང་དང་མཉམ་པོ་གཞན་མའང་སྐྱོབ་པ་མཛད། ཀ་ས་ཏ་གནས་ཚུལ་གུན་གསན་ན་མཛད། སྲིད་འཛིན་རམ་ནཱཐ་ཀོ་བིན་དིས་དེ་རིང་སྲིད་འཛིན་ནི་ཕོ་བྲང་ངི་ནང་ང་མཛད་སྒོ་ཞིག་གི་སྐབས་པདྨ་གཟེངས་རྟགས་ཕུལ་ཏེ་ཨིན་ནོག། གཙོ་གཞུང་ངི་བློན་པོ་ཟུར་པ་ཨ་རུན་ཇེཊ་ལི། ཇོརཇ་ཕར་ནན་ཌེས་དང་སུ་ཤྨ་སྭ་རཱཇ་གུན་ལ་གྲོངས་ཏེ་སྟིང་ནེ་པདྨ་བི་བྷུ་ཤན་ནི་གཟེངས་རྟགས་ཕུལ་ཏེ་ཨིན་ནོག། ཤཱས་ཏྲི་གཱ་ཡག་པཎྜིཏ་ཆན་ནུ་ལཱལ་མི་ཤྲའང་པདྨ་བི་བྷུ་ཤན་ནི་གཟེངས་རྟགས་ཕུལ་ཏེ་ཨིན་ནོག། སུ་ཤྨ་སྭ་རཱཇ་གི་བུ་མོ་བན་སུ་རི་སྭ་རཱཇ་དང་ཨ་རུན་ཇེཊ་ལིའི་མནའ་མ་སང་གི་ཏ་ཇེཊ་ལིས་ཡུལ་ལི་ལྡ་ནི་འི་རྩིས་བ་གུན་བསྣམས་ས་མཛད་དེ་ནོག། བེཌ་མིན་ཊན་ནི་རྩལ་པ་པི་ཝི་སིན་དུའི་པདྨ་བྷུ་ཤན་ནི་རྩིས་བ་བསྣམས་ས་མཛད་དེ་ནོག། ཨིན་ན་ཙོགས་ལ་ལ་དྭགས་སི་གའི་ནོ་ཀོ་ལོ་ཇིསྚ་མིང་ཅན་ཌོག་ཊར་ཚེ་རིང་ལྷ་སྒྲོལ་ལིས་པདྨ་བྷུ་ཤན་ནི་གཟེངས་རྟགས་བསྣམས་ས་མཛད་དེ་ནོག། Doctor Tshering Lhadol, Chikitsa, Gynecology. དེ་རིང་པདྨ་ཤྲི་གཟེངས་རྟགས་བསྣམས་ཁན་དྲག་ཞན་གུན་ནི་ཁྲོད་བུ་མོའི་ཧོ་ཀི་ཊིམ་མི་ཀེབ་ཊེན་ར་ནི་རམ་པཱལ། གླུ་ཁན་མཁས་པ་ཨ་དི་ནན་ས་མི། ཊེ་ལི་བི་ཞན་དང་ཐེ་ཊར་རི་ནང་ང་ཕྱག་ལས་མཛད་ཁན་ས་རི་ཏ་ཇོ་ཤི། གློག་བརྙན་འཁྲབ་ཁན་ཀང་ག་ན་ར་ནོད་དང་དེ་ལན་ལ་དྭགས་ནས་སྐུ་ཞབས་ཚེ་དབང་དངོས་གྲུབ་གོ་བ་པདྨ་ཤྲི་གསོལ་རས་ཕུལ་ཏེ་ནོག། श्री चेवांग मोटुप गोबा, व्यापार एवं उद्योग। གཞུང་ངི་སྤྱི་ལོ་2020འི་ནང་ང་དམངས་གཞུང་དུས་ཆེན་ནི་སྔོན་མའི་ཞག་པོ་པདྨ་གསོལ་རས་བསྣམས་ཁན་ཁྲོམ་མི་དྲག་ཞན་141གི་མཚན་གུན་ཁྱབ་བསྒྲགས་མཛད་དེ་ཨིན་པིན། འི་ཁྲོད་པདྨ་བི་བྷུ་ཤན་ནི་གསོལ་རས་བདུན། པདྨ་བྷུ་ཤན་ནི་གསོལ་རས་16་དང་པདྨ་ཤྲི་གསོལ་རས་118་གུན་ཐེ་ཏེ་ནོག། ཨིན་ན་དུས་ལ་དེ་རིང་སྲིད་བློན་ན་རེན་དྲ་མོ་དིས་སྲིད་འཛིན་ནི་ཕོ་བྲང་ངི་ནང་ང་སྲིད་འཛིན་རམ་ནཱཐ་ཀོ་བིན་དང་མཉམ་པོ་ཞལ་འཛོམས་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན། ལ་དྭགས་སི་འཛོམས་ར་ཡོག་མའི་ནང་ང་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དང་ལེ་རྫོང་དཔོན་གུན་ནིས་དེ་རིང་བོམ་ག་རི་ཉེ་འཁོར་ལ་ཊེག་སི་སི་ཊེན་ཌ་སོ་མ་གསར་བཞེངས་ཅོ་ཡོད་ཁན་བོའི་ཀ་སར་ཕེས་གྲུབ་སྟེ་ཡོད་ཁན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་དུས་སྡེ་དཔོན་དང་ཨེམ་པིས་ལ་དྭགས་སི་ནང་ང་སྐོར་ཡངས་པ་གུན་ལ་ཁོར་ཡུག་དང་མཐུན་པའི་སྤྱོད་ལམ་གུན་ལག་ལེན་ཅོ་ཅེས་སི་སྐོར་ལ་སྐུལ་མ་མཛད་དེ་རི་སི་པོན་སི་བལ་ཊུ་རི་ཛམ་མི་ཐོག་ག་ཡར་སྐྱེད་ཁྱོང་ཅེས་སི་བརྩོན་འགྲུས་མཛད་དགོས་མོལ་ཏེ་ཊེག་སི་ཌ་རའི་བར་གུན་ལ་བསླབ་བྱ་སལ་ཏོག། ཨིན་ན་དུས་ལ་ཁོང་གུན་ནིས་སྐོར་ཡངས་སི་ཐབས་ཇུས་སོ་མའི་ནང་ལོགས་ཀ་མོ་ཊར་འཁོར་ལོ་སྲུལ་ཁན་ཌ་རའི་བར་གུན་ནི་ཕན་ཐོགས་སི་ཐོག་ག་སྣང་ང་སལ་ཏེ་ཡོད་ཁན་ཐེ་ཏེ་ལེ་ཌི་ཝེ་ལོབ་མེནཊ་ཨོ་ཐོ་རི་ཊི་ཡ་འི་ན་སེ་ཀ་སི་ཊྲིཊ་ལའིཊ་དང་བདེ་སྤྱོད་དི་གྲ་སྒྲིག་གུན་ལྗོགས་ལེ་མོ་ཅོ་ཅེས་སི་ཐོག་ག་ཐབས་ལྡིང་མཛད་དགོས་མོལ་ཏེ་བཀའ་སལ་ཏོག། འི་དུས་ཊེག་སི་ཡུ་ནི་ཡན་ནི་ཁྲི་པ་དང་འཐུས་མི་གུན་ཐེ་ཏེ་ཌ་རའི་བར་གུན་ནིས་ཁག་ལེན་ན་མཛད་དེ་ནོག། ཨིན་ན་ཙོགས་ལ་ཁོང་གུན་ནིས་བདེ་སྐྱིད་ཚལ་ལི་སྐྱེད་ཚལ་དང་མུར་སེ་ཀོ་ལོ་ནི་གུན་ནི་ནང་ང་མི་མང་གུན་ནི་ཁམས་བདེ་དྲང་པོ་བོར་ཅེས་སི་དམིགས་གཞི་དང་མཉམ་པོ་གྲུབ་སྟེ་ཡོད་ཁན་ཨོ་པན་ཇིམ་གུན་ནི་འགོ་འཛུགས་རྟེན་འབྲེལ་ལའང་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་དེ་རིང་གླེ་ཌིག་རི་ཀོ་ལེཇ་ཇི་གཟིགས་སྐོར་མཛད་དེ་ཀོ་ལེཇ་ཇི་ནང་ང་ལྡན་ནི་བཟོའི་ཐོག་ག་དཀའ་ལས་དུང་རྩ་ཡོད་མཁན་གུན་ནི་སྐོར་ལ་བསྐྱར་ཞིབ་མཛད་དུག། ཡང་ཀོ་ལེཇ་ཇི་སློབ་ཕྲུག་དང་དགེ་རྒན་ལས་བྱེད་པ་གུན་ནི་དཀའ་ལས་འདོད་དོན་གུན་གསན་ན་མཛད་དེ་ནོག། འི་དུས་སློབ་ཕྲུག་ཚོགས་པའི་ཐུས་ཏེ་ཀོ་ལེཇ་ཇི་ནང་ང་སློབ་ཕྲུག་གུན་ལ་དཀའ་ལས་སྣ་ཚོགས་ཡོད་མཁན་གུན་ནི་སྐོར་ལ་བཤད་ད་མཛད་དུག། ཡང་སྡེ་དཔོན་ནིས་འི་དཀའ་ལས་འདོད་དོན་གུན་མགྱོགས་པ་སེལ་ཐབས་མཛད་ཅེས་སི་བློ་ཁེལ་སལ་ལེན་ཅིག་ཡོང་ཅེས་ཅན་ནི་རྒྱུ་ནོར་རི་ལོའི་རིང་ལ་འཆར་གཞི་མང་པོ་ཞིག་གི་ཕི་ཡ་ཐབས་ལེན་མཛད་ཅེས་ཨིན་མོལ་དུག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་གླེ་རྫོང་དཔོན་ཤྲི་ཀཱནྟ་བཱ་ལ་སཱ་ཧེབ་ཚུགས་སེ་དེ་རིང་སྤི་ཏོག་གི་གནས་བརྟན་ཚོགས་ཁང་ངི་གཟིགས་སྐོར་མཛད་དེ་ནོག། ཡང་ཚོགས་ཁང་ངི་ནང་ང་གློག་ཤུགས་སི་མཐུན་རྐྱེན་ཐེབས་པ་ཞིག་གི་འགོ་འཛུགས་རྟེན་འབྲེལ་མཛད་དུག། འི་དུས་ཁོང་གུན་ནིས་སྤྱི་ཁང་ངི་ནང་ང་དགོས་འདུན་ཡོད་མཁན་གུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་དགོས་འདུན་གུན་འགྲུབ་བཅུག་ཅེས་སི་བློ་ཁེལ་སལ་དུག། འི་ན་དུས་ལ་ཁོང་གུན་ནིས་ལྕོག་ལམ་གསར་རི་སྒམ་ཡུལ་ལི་ནང་ང་སྐྱེད་ཚལ་ལི་ཕི་ཡ་འཆར་གཞི་བཀྲ་ཤིས་མཐོང་སྨོན་ནི་ནང་ང་སྤྱི་ཁང་དང་ལྕོག་ལམ་གསར་རི་པྲོ་ཇེཀ་གཙང་སྦྲའི་གཙོ་གནས་གུན་ནི་གཟིགས་རྟོག་ལེན་ན་མཛད་དེ་ནོག། འི་དུས་གནས་ས་སོ་སོའི་ཀ་སྡེ་དཔོན་དང་རྫོང་དཔོན་ནིས་མི་མང་གུན་ནི་དཀའ་ལས་དུང་རྩ་དང་གསར་བཞེངས་ངི་འཆར་གཞི་སོ་སོའི་ཀ་ལ་སེར་ཧྲུལ་ལིན་ཡོད་མཁན་ལ་པ་གུན་ནི་དཀའ་ལས་འདོད་དོན་གུན་གསན་ན་མཛད་དེ་ནོག། འི་དུས་གླེ་ BDC ཁྲི་པ་སྒམ་ཡུལ་ཡར་རྒྱས་ལས་ཁུངས་སི་ངེས་སྟོན་པ་ ACD REW ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་དང་སྒམ་ཡུལ་སོ་སོའི་འཐུས་མི་གུན་བཞུགས་ཏེ་ཡོད་དེ་ནོག། རྒྱ་གར་རང་དབང་ངི་ལོ་སྟོན་ 75 པའི་རྩིས་པའི་ནང་ང་སྔོན་ནི་ཟླ་གཉིས་ལྷག་ཙམ་ནི་ཕར་ལ་གླེ་རླུང་འཕྲིན་ཁང་ངིས་ལ་དྭགས་རང་སྐྱོང་ཚོགས་པ་དང་ཟུང་འབྲེལ་ལ་ཞག་དུང་ཕི་ཏོ་ཆུ་ཚོད་ 7 དང་སྐར་མ་ 15 འི་ཀ་གནས་ཚུལ་ལི་ནང་ང་དྲི་བ་རེ་རེ་མི་མང་གུན་ནི་མདུན་ལ་བོར་རིན་ཅིག་ཨིན་ནོག། དྲི་བ་གུན་ལ་ལན་འགྲིག་མཁན་སལ་མཁན་གུན་ནི་བར་ལ་རྒྱན་བཏང་སྟེ་མིང་བིང་མཁན་བོ་གསོལ་རས་སང་ཕུལ་ལིན་ཅིག་ཨིན་ནོག། ཨ་ཟ་དི་ཀ་ཨམ་རིད་མ་ཧོ་ཚབ་དང་འབྲེལ་ཏེ་གྲ་སྒྲིག་ཅོ་ཡིན་ཡོད་མཁན་དྲི་བ་དྲིས་ལན་ནི་འི་སྒྲིག་རིམ་མི་ནང་ང་ཁག་ལེན་མཁན་གུན་ནིས་བདུན་ཞག་གཅིག་ཚུགས་པ་གླེ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཁ་བྱང་དེ་མན་ན་ཨི་མེལ་ལི་ཁ་བྱང་ rnuleh123@gmail.com ཡང་མོ་བཱའིལ་ནམ་བར་ 8899592994 རི་ཀ་ཝཊས་ཨེབ་དང་ SMS བརྒྱུད་དེ་རང་རང་ངི་ལན་གུན་འཕྲོད་བཅུག་ག་མཛད། ལན་གུན་སལ་ལ་ཅིག་གསན་མཁན་མི་མང་གུན་ནིས་རང་རང་ངི་མིང་ཁ་བྱང་དང་མོ་བཱའིལ་ནམ་བར་གུན་གར་མེད་སལ་པོ་བྲིའ་མཛད་དགོས་ཏེ་ནོག། ཀ་ས་ད་དེ་རིང་ངི་ཨ་ཟ་དི་ཀ་ཨམ་རིད་མ་ཧོ་ཚབ་བི་དྲི་བ་གསན་ན་མཛད། དེ་རིང་པདྨ་གསོལ་རས་ཕུལ་མཁན་གུན་ནི་ཁྲོད་ནེ་ལ་དྭགས་ནེ་སུ་སུའི་པདྨ་གཟེངས་རྟགས་བསྣམས་ས་མཛད། དྲི་བ་ཡང་བསྐྱར་ལྡབས་ཏེ་གསན་ན་མཛད། དེ་རིང་པདྨ་གསོལ་རས་ཕུལ་མཁན་གུན་ནི་ཁྲོད་ལ་དྭགས་ནེ་སུ་སུའི་པདྨ་གཟེངས་རྟགས་བསྣམས་ས་མཛད། འི་དྲི་བའི་ལན་བོ་བདུན་ཞག་གཅིག་ཚུགས་པ་འཕྲོད་བཅུག་ག་མཛད། གསན་མཁན་ལྷན་རྒྱས་ཨིན་ན་ཟླའི་ཚེས་ 1 གི་ཞག་ག་ང་ཞའི་དྲི་བ་ཨོག་ཊོ་བར་རི་ཟླའི་ཚེས་ 31 གི་ཞག་ག་ལ་དྭགས་སི་ནང་ང་དུས་སྟོན་ཆེན་མོ་གཉིས་རྩིས་ཡ་མཛད་མཁན་གུན་ཀ་གུན་ཨིན་ནོག། ཡང་དུས་སྟོན་གུན་ཐེངས་ཙམ་པ་རྩིས་ཡ་མཛད་དེ་ཨིན་ནོག། འི་དྲི་བའི་ལན་བོ་ཨོག་ཊོ་བར་རི་ཟླའི་ཚེས་ 31 གི་ཞག་ག་ལ་དྭགས་དཔལ་རྔམ་དུས་སྟོན་ཐེངས་ལྔ་པ་དང་ལ་དྭགས་པོ་དབུས་གཞུང་མངའ་སྡེ་གྱུར་མཁན་ནི་ཞག་ཐེངས་གཉིས་པ་རྩིས་ཡ་མཛད་དེ་ནོག། འི་དྲི་བའི་ལན་འགྲིག་མཁན་སལ་མཁན་གུན་ནི་ཁྲོད་ནེ་རྒྱན་བཏང་སྟེ་འཇིགས་མེད་ནོར་འཛིན་ལ་གསོལ་རས་ཐོབ་སྟེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལིན་ཅིག་ཨིན། ཡུལ་གང་པོའི་ནང་ང་ཀོ་བིཌ་སི་སྔོན་འགོག་གི་སྨན་ཁབ་བཏང་ཅེས་སི་ལས་འགུལ་ལི་ནང་ང་དག་ས་ཚུགས་པ་སྨན་ཁབ་བྱེ་བ་ 108,051,051 ལྷག་ཙམ་བཏང་ཚར་ཏེ་ནོག། ཨིན་ན་བར་ལ་དང་ཀོ་བིཌ་སི་ནད་པ་སོ་མ་ 11,451 ངོ་རྟགས་སོང་སྟེ་ནོག། ཡུལ་ལི་ནང་ང་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་ 98 དང་ཆུ་ཚོད་ 24 ཀ་ལེབས་ཏེ་ཡོད་དེ་ནོག། བུད་ཁན་ནི་ཆུ་ཚོད་ 24 རིང་ལ་ནད་ཡམས་ནེ་ནད་པ་ 13,200 ལྷག་ཙམ་གུན་རྒྱལ་ཏེ་ནོག། གཙོ་གཞུང་ངི་ཤད་ད་མཛད་ཁན་ནང་བཞིན་རྒྱལ་ཁག་གུན་དང་དབུས་གཞུང་མངའ་སྡེ་གུན་ལ་དག་ས་ཚུགས་པ་གཞུང་ངིས་རིན་མེད་པ་ཧ་ལམ་ཀོ་བིཌ་སི་སྔོན་འགོག་གི་སྨན་ཁབ་བྱེ་བ་ 116 ལྷག་ཙམ་བགོས་ཏེ་སལ་ཏེ་ནོག། བློན་ཁོངས་སི་ཤད་ཁན་ནང་བཞིན་གཞུང་ངིས་ཡུལ་གང་པོའི་ནང་ང་ཀོ་བིཌ་སི་སྔོན་འགོག་གི་སྨན་ཁབ་བཏང་ཅེས་སི་ལས་འགུལ་ཤུགས་ཆེ་བཏང་ཅེས་དང་འི་ཐོག་ག་ཡར་རྒྱས་བཏང་ཅེས་བློ་ཁེལ་ཐུབ་པ་ཅོ་ཅེས་བློ་ཐག་བཅད་དེ་ཡོད་དེ་ནོག་མོལ་ཏོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཡོད་ཁན་གསར་སྤེལ་ཡི་གེ་ནང་བཞིན་དང་ལ་དྭགས་སི་ནང་ང་ཀོ་བིཌ་པོ་ཟི་ཊིབ་ནད་པ་དྲུག་རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། ཡང་ཀོ་བིཌ་པོ་ཟི་ཊིབ་ནད་པ་སོ་མ་ 14 ངོ་རྟགས་སོང་སྟེ་ནོག། འི་ཁྲོད་ནེ་ནད་པ་ 13 ལ་དྭགས་པ་དང་ནད་པ་གཅིག་ཕི་ལོག་པ་ཨིན་ནོག། ཡང་འི་ནད་པ་ཚང་མ་གླེ་རྫོང་ནེ་ངོ་རྟགས་སོང་སྟེ་ནོག། དག་ས་རིང་ལ་གླེ་རྫོང་ངི་ནང་ང་ཀོ་བིཌ་པོ་ཟི་ཊིབ་ནད་པ་ 118 དང་ཀར་གིལ་རྫོང་ངི་ནང་ང་ཀོ་བིཌ་པོ་ཟི་ཊིབ་ནད་པ་བཞི་བསྡོམས་པོ་ཟི་ཊིབ་ནད་པའི་གྲངས་ཀ་ 122 ཡོད་ཁན་གུན་ནི་ཁྲོད་ནེ་ནད་པ་ 12 གུན་ལ་སྨན་ཁང་ངི་ནང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། དང་ལ་དྭགས་དབུས་གཞུང་མངའ་སྡེའི་ཨེན་ཊྲི་པོའིནཊ་སོ་སོ་ནེ་བསྡོམས་སེམ་པལ་ 67 ལེན་ཏེ་ནོག། གླེ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་དང་བེས་པ་ 999 གུན་ལ་སི་ཀྲི་ནིང་ཅོས་ཏེ་ནོག། ཨིན་ན་ཙོགས་ལ་ཁལ་ཚེ་ཅེག་པོསྚ་ཊི་ཀ་བེས་པ་ 199 གུན་ལ་སི་ཀྲི་ནིང་ཅོས་ཏེ་ནོག། ལ་དྭགས་དབུས་གཞུང་མངའ་སྡེའི་ནང་ང་དག་ས་ཚུགས་པ་ཀོ་བིཌ་སི་བརྟག་དཔྱད་སེམ་པལ་ 500,057,047 གུན་ལ་ཅོས་ཏེ་ནོག། དང་ལ་དྭགས་སི་ནང་ང་སེམ་པལ་ 150 གུན་ལ་RT-PCR སེམ་པལ་གཅིག་ག་ཊྲུ་ནེཊ་དང་སེམ་པལ་29གུན་ལ་རེ་པིཌ་ཨེན་ཊི་ཇེན་ཊེསྚ་བརྒྱུད་དེ་ཀོ་བིཌ་བརྟག་དཔྱད་ཅོས་ཏེ་ནོག། ཨིན་ན་ཟླའི་ཚེས་10འི་ཞག་ག་རྒྱལ་ཁག་གི་བློན་པོ་ཟུར་པ་བསོད་ནམས་དབང་རྒྱལ་ལི་དགྲོངས་ཞག་23པ་རྩིས་མཛད་ཅེས་སི་ཕི་ཡ་བསོད་ནམས་དབང་རྒྱལ་དྲན་རྟེན་ནི་ཀ་ཨ་བ་བསོད་ནམས་དབང་རྒྱལ་མེ་མོ་རི་ཡལ་ཚོགས་པའི་ཕྱོགས་ནེ་ལོ་ལྟར་ནང་བཞིན་ལ་སྐུ་གཤེགས་ལ་དད་གུས་ཞུ་ཅེས་སི་ཕི་ཡ་མཛད་སྒོ་ཚོགས་ས་མཛད་ཅེས་ཨིན་ནོག། ལ་དྭགས་ནང་པའི་ཚོགས་འདུ་ཟངས་དཀར་རི་གཞོན་ནུ་ཡན་ལག་གི་ཕྱོགས་ནེ་ནང་ཚོགས་ཟངས་དཀར་རི་ཁྲི་པའི་གོ་སའི་ཕི་ཡ་འདེམས་བསྐོ་བཏང་ཅེས་ཨིན་ཁན་དང་འབྲེལ་ཏེ་འདེམས་བསྐོའི་བཀའ་ཁྱབ་ཞིག་སྤེལ་ལ་མཛད་དེ་ཡོད་དེ་ནོག། ཡང་ཁྲི་པ་སོ་མ་བདམས་ཁན་བོའི་ལོ་གསུམ་མི་རིང་ལ་ལ་དྭགས་ནང་པའི་ཚོགས་འདུ་ཟངས་དཀར་ཡན་ལག་གི་ཁྲི་པའི་གོ་སའི་ཀ་བཞུགས་ཏེ་ཕྱག་ལས་མཛད་ཅེས་ཨིན་ནོག། བཀའ་ཁྱབ་ནང་བཞིན་སྙན་ཞུ་གུན་རིལ་ཏོས་པ་ཐུགས་འདོད་ཡོད་ཁན་གུན་ནེ་ཟངས་དཀར་རི་ནང་ཚོགས་སི་གཞོན་ནུ་ཡན་ལག་གི་ཁྲི་པའི་ཡིག་ཚང་ནེ་ཐོ་རེས་ཉི་མའི་ཆུ་ཚོད་2ནེ་ཨིན་ན་ཟླའི་ཚེས་13ཚུགས་པ་ལེན་ཏེ་སྐང་ཐུབ་ཅེས་ཨིན་ནོག། ཡང་སྙན་ཞུ་འཕྲོད་བཅུག་ཅེས་སི་སྟིང་མཇུག་གི་ཚེས་གྲངས་ཨིན་ན་ཟླའི་ཚེས་12། མིང་ལོགས་ཏེ་ལེན་ཅེས་སི་ཚེས་གྲངས་ཨིན་ན་ཟླའི་ཚེས་13དང་ཚེས་16གི་ཞག་ག་འདེམས་ཤོག་སལ་ཅེས་དང་ཨིན་ན་ཞག་ག་འདེམས་ཤོག་གུན་རྩིས་ཏེ་གྲུབ་འབྲས་ཁྱབ་བསྒྲགས་ཅོ་ཅེས་ཨིན་ནོག་ཞུ་རུག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་ན་སུལ་ཐོན་ཀ་ས་ཏ་འབྲེལ་ཆད་ས་ན་མཛད།